ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ. ܡܛܝܚ ܦܣܘܩܐ 6، ܐܝܬܠܢ ܐܫܬܐ ܚܕ ܐܟܘ. ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ، ܡܛܝܚ موضوع ܕܐܫܬܐ ܚܕ، ܐܝܬܠܢ ܚܘܕܪܐ ܘܡܓܝܫܢܐ. ܕܐܬܚ موضوع ܩܕܡܝܐ، ܠܚܡܘܬܐ ܐܝܬܠܢ، ܩܕܡ ܠܚܡܘܬܐ ܐܝܬܠܢ ܡܝܕܥܬܐ، ܡܘܕܝ ܝܠܗ ܡܓܝܫܢܐ. ܡܓܝܫܢܐ ܠܚܘܕܪܐ، ܟܐ ܓܝܫ ܠܚܘܕܪܐ ܝܠܗ ܬܪܝܨܐ، مثلا ܗܘܐ ܠܝ ܚܘܕܪܐ، ܐܝܐ ܚܘܕܪܐ ܝܠܗ، ܘܐܝܬܠܝ ܚܕ ܬܪܝܨܐ، ܟܐ ܓܝܫ ܒܚܘܕܪܐ ܓܒܐ ܕܚܕ ܢܘܩܙܬܐ ܒܠܚܘܕ ܡܢ ܚܘܕܪܐ. ܐܚܢܢ ܝܕܥܚ ܚܘܕܪܐ ܡܢ ܡܘܕܝ ܬܪܨܐ؟ ܡܢ ܢܘܩܙܐ ܠܐ ܫܠܡܐ. ܦܐ ܚܕ ܢܘܩܙܬܐ ܡܢ ܚܘܕܪܐ ܐܘܐ ܬܪܝܨܐ ܟܐ ܓܝܫ ܒܕܝܗ. ܦܐ ܐܘܐ ܬܪܝܨܐ ܩܪܝ ܠܗ، ܐܘܐ ܝܠܗ ܡܓܝܫܢܐ ܠܚܘܕܪܐ ܓܒ ܚܕ ܢܘܩܙܬܐ ܡܢ ܢܘܩܙܐ ܕܚܘܕܪܐ. ܦܐ ܐܘܐ ܝܠܗ ܡܓܝܫܢܐ. ܗܘ ܐܡܪܐ ܠܘܟ ܡܚܘܝܢܝܬܐ ܕܡܓܝܫܢܐ، ܟܠ ܡܓܝܫܢܐ ܠܚܘܕܪܐ ܗܘܐ ܕܡܘܕܝ؟ ܥܡܘܕܝܐ ܥܠ ܦܠܓܐ ܕܩܛܪܐ. ܐܚܢܢ ܝܕܥܚ ܦܠܓܐ ܕܩܛܪܐ ܡܢ ܩܢܛܪܘܢ، ܐܝܐ ܢܘܩܙܬܐ ܩܪܝ ܠܗ ܩܢܛܪܘܢ ܕܚܘܕܪܐ. ܡܢ ܩܢܛܪܘܢ ܗܠ ܚܕ ܢܘܩܙܬܐ ܥܠ ܚܘܕܪܐ، ܐܘܐ ܝܠܗ ܦܠܓܐ ܕܩܛܪܐ. إذن ܐܘܐ ܡܓܝܫܢܐ ܡܘܕܝ ܝܗܘܐ ܡܢ ܦܠܓܐ ܕܩܛܪܐ ܕܚܘܕܪܐ؟ ܝܗܘܐ ܥܡܘܕܝܐ ܥܠ ܦܠܓܐ ܕܩܛܪܐ ܕܚܘܕܪܐ، ܝܥܢܝ ܐܝܬܠܢ ܙܘܝܬܐ ܙܩܝܦܬܐ ܠܐܟܐ. ܘܝܥܒܪ ܐܘܐ ܓܘ ܢܘܩܙܬܐ ܕܓܝܫܬܐ. ܐܝܢܝ ܝܠܗ ܢܘܩܙܬܐ ܕܓܝܫܬܐ ܐܟܐ؟ ܐܝܐ. ܐܝܐ ܐܠܦ، مثلا ܩܪܚ ܠܗ ܐܠܦ، ܝܠܗ ܢܘܩܙܬܐ ܕܓܝܫܬܐ. إذن ܐܝܬܠܢ ܡܓܝܫܢܐ ܟܐ ܓܝܫ ܠܚܘܕܪܐ ܓܒ ܚܕ ܢܘܩܙܬܐ ܒܣ، ܚܕ ܢܘܩܙܬܐ ܡܢ ܚܘܕܪܐ ܟܐ ܓܝܫ. ܐܘܐ ܡܓܝܫܢܐ، ܟܠ ܡܓܝܫܢܐ ܗܘܐ ܥܡܘܕܝܐ ܥܠ ܦܠܓܐ ܕܩܛܪܐ ܕܚܘܕܪܐ. ܗܪ ܗܕܟ ܓܒ ܕܐܢܝ، ܓܒ ܢܘܩܙܬܐ ܕܓܝܫܬܐ. ܝܥܢܝ ܐܟܐ ܒܝܢ ܕܐܘܐ ܡܓܝܫܢܐ ܘܒܝܢ ܦܠܓܐ ܕܩܛܪܐ ܒܣ ܐܝܬܠܢ ܚܕ ܢܘܩܙܬܐ ܡܫܘܬܦܬܐ، ܩܪܝ ܠܗ ܢܘܩܙܬܐ ܕܓܝܫܬܐ. ܗܪ ܗܕܟ ܢܘܩܛܐ ܕܬܪܝ. ܗܘ ܐܡܪܐ ܠܘܟ ܟܠ ܬܪܝܨܐ، ܐܝܬܠܝ ܐܘܐ ܬܪܝܨܐ، مثلا ܫܡܐ ܕܝܗ ܐܠܦ ܒܝܬ. ܐܘܐ ܬܪܝܨܐ ܒܬ ܐܡܪܢ ܥܡܘܕܝܐ ܝܠܗ ܥܠ ܕܐܘܐ ܦܠܓܐ ܕܩܛܪܐ ܕܚܘܕܪܐ. ܓܒ، ܗܘ ܟܬܝܒܐ ܠܘܟ ܓܘ ܟܬܒܐ ܕܣܘܪܬ ܓܒ ܬܪܘܝ ܨܘܦ̈ܐ، ܠܐ ܝܠܗ ܓܒ ܬܪܘܝ ܨܘܦ̈ܐ، ܫܦܬ ܠܗ ܬܪܝ ܓܘ ܟܬܒܐ ܕܣܘܪܬ، ܐܝ ܝܠܗ ܓܒ ܨܘܦܐ ܥܠ ܚܘܕܪܐ. ܝܥܢܝ ܐܘܐ ܬܪܝܨܐ ܐܡܪܢܝ ܥܡܘܕܝܐ ܝܠܗ ܥܠ ܦܠܓܐ ܕܩܛܪܐ، ܓܒ ܚܕ ܨܘܦܐ ܡܢ ܚܘܕܪܐ. إذن ܐܘܐ ܬܪܝܨܐ ܡܘ ܒܗܘܐ بالنسبة ܠܐܝܐ ܚܘܕܪܐ؟ ܡܓܝܫܢܐ ܕܠܚܘܕܪܐ. ܦܐ ܐܢܐ ܬܪܝ ܢܘܩܙ̈ܐ ܝܠܗ ܡܚܘܝܢܝܬܐ ܕܡܓܝܫܢܐ. ܕܐܬܚ ܗܕܝܐ ܐܝܬܠܢ ܛܘܦܣܐ، ܡܘܕܝ ܝܠܗ ܛܘܦܣܐ ܕܝܢܝ؟ ܗܘܠܗ ܐܡܪܐ ܠܝ ܪܝܡ ܩܪܩܦܬܐ ܕܐܘܪܣܬ. ܐܘܪܣܬ ܝܠܗ ܚܕ ܛܘܪܐ ܪܘܡܢܐ ܝܠܗ. ܪܝܡܐ ܩܪܩܦܬܐ ܕܝܗ ܕܐܘܪܣܬ، طبعا ܐܘܐ ܝܠܗ ܐܘܪܣܬ، ܗܘܚ ܡܛܘܦܣܢ ܠܗ ܒܨܘܪܬܐ ܡܚܪܝܬܐ ܕܐܘܪܣܬ. ܪܝܡܐ ܩܪܩܦܬܐ ܕܝܗ ܩܘܪܒܐܝܬ ܡܢ ܫܛܚܐ ܕܝܡܐ، طبعا ܐܝܐ ܝܠܗ ܫܛܚܐ ܕܝܡܐ، ܝܥܢܝ ܐܝܐ ܝܠܗ ܐܪܥܐ، ܐܝܐ ܚܫܘܠܐ ܐܪܥܐ ܝܠܗ ܐܝܐ ܚܘܕܪܐ، ܐܘܐ مثلا ܫܛܚܐ ܕܝܡܐ ܝܠܗ. ܡܢ ܫܛܚܐ ܕܝܡܐ ܗܠ ܩܪܩܦܬܐ ܕܐܘܪܣܬ ܟܡܐ ܝܠܗ ܪܡܘܬܐ ܕܝܗ؟ 8.84 ܟܝܠܘ ܡܬܪ̈ܐ. ܟܝܠܘ ܡܬܪ̈ܐ. ܪܚܩ ܩܪܩܦܬܐ ܕܐܘܪܣܬ ܡܢ ܫܛܚܐ ܕܝܡܐ. ܗܘܠܗ ܐܡܪܐ ܠܘܟ ܟܡܐ ܪܚܩܘܬܐ ܐܝܬ ܒܝܢ ܗܕܝ ܩܪܩܦܬܐ ܘܐܘܦܩܐ. ܒܝܢ ܕܐܝܐ ܩܪܩܦܬܐ ܘܐܘܦܩܐ، ܐܘܐ ܝܠܗ ܐܘܦܩܐ. ܗܐ، ܐܗܐ. ܒܥܝܐ ܐܝܐ ܪܚܩܘܬܐ ܒܝܢ ܪܫܐ ܕܩܪܩܦܬܐ ܕܐܘܪܣܬ ܘܐܘܦܩܐ. ܐܘܐ ܝܠܗ ܐܘܦܩܐ، ܕܠܬ. إذن ܒܥܝܐ ܡܢܢܝ ܝܘܪܟܐ ܕܓܡܠ ܕܠܬ. ܗܘ ܐܡܪܐ ܐܢ ܝܕܥ ܠܘܟ ܦܠܓܐ ܕܩܛܪܐ ܕܐܪܥܐ، ܦܠܓܐ ܕܩܛܪܐ ܕܐܪܥܐ، ܐܝܐ ܢܘܩܙܬܐ ܕܩܢܛܪܘܢ ܝܠܗ ܪܡܝܙܐ ܠܗ ܡܝܡ، ܡܢ ܡܝܡ ܗܠ ܕܠܬ ܝܠܗ ܦܠܓܐ ܕܩܛܪܐ، ܟܠ ܢܘܩܙܬܐ ܒܝܢ ܚܘܕܪܐ، ܥܠ ܚܘܕܪܐ ܘܡܡܛܝܬ ܠܗ ܒܢܘܩܙܬܐ ܕܩܢܛܪܘܢ ܡܘ ܦܐܫ؟ ܦܠܓܐ ܕܩܛܪܐ. ܦܠܓܐ ܕܩܛܪܐ ܕܐܪܥܐ ܟܡܐ ܝܠܗ؟ 6437 ܟܝܠܘ ܡܬܪ̈ܐ. ܟܝܠܘ ܡܬܪ̈ܐ. ܗܘ ܒܥܝܐ ܡܢܝ ܪܡܘܬܐ ܕܐܘܪܣܬ ܟܡܐ ܪܚܩܐ ܡܢ ܐܘܦܩܐ. ܐܢ ܚܝܪܢ ܒܐܘ ܡܬܠܬܐ ܓܡܠ ܕܠܬ ܡܝܡ، ܐܘ ܡܬܠܬܐ ܡܘܕܝ ܝܠܗ؟ ܙܩܝܦܐ ܝܠܗ. ܙܩܝܦܐ ܝܠܗ ܐܝܟܐ؟ ܓܘ ܢܘܩܙܬܐ ܕܕܠܬ. مادام ܙܩܝܦܐ ܝܠܗ ܓܘ ܢܘܩܙܬܐ ܕܕܠܬ، إذن ܐܝܢܝ ܝܠܗ ܝܬܪܐ؟ ܐܡܝܪܚ ܝܬܪܐ ܝܠܗ ܒܪܩܘܒܠ ܙܘܝܬܐ ܙܩܝܦܬܐ ܓܘ ܡܬܠܬܐ ܙܩܝܦܐ. ܝܥܢܝ ܝܬܪܐ ܝܠܗ ܐܘܐ ܓܡܠ ܡܝܡ. زين، ܐܝܬܠܝ ܝܘܪܟܐ ܕܓܡܠ ܡܝܡ؟ أكيد ܠܝܬܠܝ. ܐܝܬܠܝ ܚܕ ܣܗܡܐ ܡܢܗ ܕܝܗ ܝܠܗ ܓܡܠ ܒܝܬ. ܡܢ ܐܘܪܣܬ ܗܠ ܫܛܚܐ ܕܝܡܐ. زين، ܒܝܬ ܡܝܡ ܠܐ ܡܨܢ ܝܕܥܢ ܟܡܐ ܝܠܗ؟ ܡܨܢ ܝܕܥܢ. ܡܝܡ ܝܠܗ ܩܢܛܪܘܢ، ܒܝܬ ܚܕ ܢܘܩܙܬܐ ܥܠ ܚܘܕܪܐ. إذن ܡܘ ܦܝܫܠܗ ܐܘܐ؟ ܦܝܫܠܗ ܦܠܓܐ ܕܩܛܪܐ. ܘܦܠܓܐ ܕܩܛܪܐ ܕܚܘܕܪܐ ܟܠܢ ܝܕܥܚ ܡܘܕܝ ܗܘܝ؟ ܫܘܝܐ. إذن ܒܝܬ ܡܝܡ ܫܘܐ ܝܠܗ ܕܠܬ ܡܝܡ، ܣܒܒ ܬܪܘܝ ܝܠܗ ܦܠܓܐ ܕܩܛܪܐ ܕܚܘܕܪܐ. ܡܘ ܒܐܡܪܚ؟ ܒܝܬ ܡܝܡ ܫܘܐ ܝܠܗ ܕܠܬ، ܡܝܡ، ܘܫܘܐ ܝܠܗ ܬܪܝ ܟܡܐ؟ 6437 ܟܝܠܘܡܬܪ̈ܐ، ܣܒܒ ܦܠܓܐ ܕܩܛܪܐ ܕܐܪܥܐ ܝܠܗ ܐܟܐ، ܝܢ ܚܘܕܪܐ. ܚܙܐ ܠܝ ܐܘܐ ܝܠܗ 6437. ܡܨܝܢ ܦܠܛܢ ܝܘܪܟܐ ܕܓܡܠ ܡܝܡ؟ ܗܐ، لأن ܣܢܝܩܬܢ ܐܠܗ ܕܝ ܓܘ ܡܬܠܬܐ. ܓܡܠ ܡܝܡ ܫܘܐ ܒܝܬ ܡܝܡ ܝܬܝܪ ܒܝܬ ܓܡܠ. ܒܝܬ ܡܝܡ ܟܡܐ ܝܠܗ؟ ܐܡܝܪܢ ܦܠܓܐ ܕܩܛܪܐ ܕܐܪܥܐ، ܝܬܝܪ ܪܡܘܬܐ ܕܩܡܐ ܕܐܘܪܣܬ ܗܠ ܫܛܚܐ ܕܝܡܐ ܝܠܗ 8.84. ܕܐܬܚ ܡܓܡܥܚ ܠܗ، ܐܟܐ ܐܝܬܠܢ ܦܪܘܫܐ، ܐܟܐ ܠܝܬܠܢ، ܦܡܙܝܕܚ ܦܪܘܫܐ ܘܡܙܝܕܚ ܚܕ ܡܢܝܢܐ ܬܪܝ ܣܝܦܪ̈ܐ. 0 ܝܬܝܪ 4، 4، 0 ܝܬܝܪ 8، 8، ܦܪܘܫܐ ܒܨܠܐ، 7 ܝܬܝܪ 8، 15، 1 ܘ3، 446 ܟܝܠܘܡܬܪ̈ܐ ܝܠܗ ܝܘܪܟܐ ܡܢ ܩܡܐ ܕܐܘܪܣܬ ܐܘ ܡܢ ܩܪܩܦܬܐ ܕܐܘܪܣܬ ܗܠ ܩܢܛܪܘܢ ܕܐܪܥܐ. ܝܥܢܝ ܝܘܪܟܐ ܕܓܡܠ ܡܝܡ ܓܘ ܕܐܘܐ ܡܬܠܬܐ ܓܡܠ ܡܝܡ ܕܠܬ. ܕܐܬܚ ܕܝܗ ܓܘ ܡܬܠܬܐ، ܓܡܠ ܡܝܡ ܕܠܬ، ܐܝܬܠܢ ܩܢܘܢ ܡܦܠܚܚ ܕܦܝܬܓܘܪܣ، ܕܝܕܥܚ ܪܚܩܘܬܐ ܒܝܢ ܩܪܩܦܬܐ ܕܐܘܪܣܬ ܘܐܘܦܩܐ ܕܐܪܥܐ. ܡܘ ܝܐܡܪ ܩܢܘܢ ܦܚܠܬܐ، ܩܢܘܢ ܕܦܝܬܓܘܪܣ؟ ܟܘܢܫܐ ܕܡܪܒܥܐ ܕܐܠܥܐ ܙܩܝܦܐ، ܐܝܢܝ ܝܠܗ ܐܠܥܐ ܙܩܝܦܐ؟ ܐܢܐ ܕܡܬܪܨܝ ܙܘܝܬܐ ܙܩܝܦܬܐ. ܝܥܢܝ ܓܡܠ ܕܠܬ ܡܪܒܥܐ ܕܝܗ ܝܬܝܪ ܕܠܬ ܡܝܡ ܡܪܒܥܐ ܕܝܗ، ܫܘܐ ܝܠܗ ܡܪܒܥܐ ܕܝܬܪܐ. ܐܡܝܪܢ ܝܬܪܐ ܝܠܗ ܐܘ ܐܠܥܐ ܕܝܗܒܐ ܒܪܩܘܒܠ ܙܘܝܬܐ ܙܩܝܦܬܐ، ܝܥܢܝ ܓܡܠ ܡܝܡ ܡܪܒܥܬܐ. ܦܒܐܬܚ ܟܬܒܚ ܠܗ ܩܢܘܢ ܕܝܢܝ، ܡܝܡ ܓܡܠ ܡܪܒܥܐ، ܡܪܒܥܐ ܕܝܬܪܐ، ܫܘܐ ܝܠܗ ܟܘܢܫܐ ܡܪܒܥܐ ܕܐܠܥܐ ܙܩܝܦܐ. ܡܝܡ ܓܡܠ، ܦܚܠܬܐ، ܡܝܡ ܓܡܠ، ܐܚܢܝ ܐܝܢܝ ܒܥܝܚ ܡܦܠܛܚ؟ ܒܥܝܚ ܡܦܠܛܚ ܓܡܠ ܕܠܬ. ܐܝܕܢ ܓܡܠ ܕܠܬ ܓܪܓ ܫܒܩܚ ܠܗ ܒܚܘܕܐ ܕܝܗ. ܡܢ ܕܐܢܝ ܦܪܩܚ؟ ܡܢ ܕܠܬ ܡܝܡ ܡܪܒܥܬܐ. ܚܕ ܪܫܐ ܫܪܚ ܠܗ ܐܟܐ ܫܒܥܐ ܕܠܐ ܡܬܘܝܐ ܪܩܝܡܐ. ܦܡܙܘܪܚ ܠܗ ܬܘܩܠܬܐ ܓܘ ܢܦܣܐ ܕܥܕܢܐ، ܐܢܐ ܕܠܬ ܡܝܡ ܡܪܒܥܐ ܒܨܪ ܕܠܬ ܡܝܡ ܡܪܒܥܐ ܒܐܙܠܝ، ܦܦܝܫܐ ܠܢ ܓܡܠ ܕܠܬ ܡܪܒܥܬܐ ܫܘܐ ܡܝܡ ܓܡܠ ܡܪܒܥܐ ܒܨܪ ܕܠܬ ܡܝܡ ܡܪܒܥܐ. ܓܡܠ ܕܠܬ ܐܚܢܝ ܒܥܝܚ ܡܦܠܛܚ ܠܗ ܪܚܩܘܬܐ ܒܝܢ ܩܪܩܦܬܐ ܕܐܘܪܣܬ ܘܐܘܦܩܐ، ܦܒܨܠܝܐ. ܡܝܡ ܓܡܠ، ܟܡܐ ܝܗܘܐ ܡܝܡ ܓܡܠ؟ ܕܝ ܩܡ ܦܠܛܚ ܠܗ ܐܘ ܓܡܠ ܡܝܡ ܗܘܠܗ، ܟܡܐ ܝܠܗ؟ ܦܠܛ ܠܗ 6445.84، ܟܠܗ ܡܪܒܥܬܐ. ܒܨܪ ܕܠܬ ܡܝܡ ܟܡܐ ܝܠܗ؟ ܕܠܬ ܡܝܡ ܦܠܓܐ ܕܩܛܪܐ ܕܐܪܥܐ ܝܠܗ 6437، ܠܐ ܢܫܚ ܡܪܒܥܐ. ܕܐܬܝܬܘܢ ܡܪܒܥܝܬܘܢ ܠܗܝ ܬܪܬܢܝܗܝ، ܡܒܨܪܝܬܘܢ ܠܗܝ، ܦܦܠܛ ܠܘܟ ܦܘܢܝܐ ܚܕ ܪܫܐ ܟܬܒܚ ܠܗ، ܝܠܗ point 3. زين. ܐܝܐ ܕܓܡܠ ܕܠܬ ܡܪܒܥܐ ܦܠܛ ܠܗ ܟܡܐ؟ 11388.3. ܐܢܐ ܠܐ ܒܥܝܢ ܓܡܠ ܡܪܒܥܬܐ ܫܘܐ ܐܘ ܪܩܡܐ. ܐܢܐ لازم ܦܪܩܢ ܡܢ ܡܪܒܥܐ. ܕܐܟܝ ܦܪܩܢ ܡܢ ܡܪܒܥܐ؟ ܫܩܠܢ ܥܩܪܐ ܡܪܒܥܐ ܬܠܬ ܨܘܒ̈ܐ، ܥܩܪܐ ܡܢ ܡܪܒܥܐ ܒܐܙܠ، ܓܡܠ ܕܠܬ ܫܘܐ ܡܚܝܬܘܢ ܠܗ ܒحاسبة، 11388.3 ܚܘܬ ܥܩܪܐ، ܦܠܛܐ ܠܘܟ ܩܘܪܒܐܝܬ، ܩܘܪܒܐܝܬ ܠܐ ܦܠܛܐ ܪܩܡ ܬܪܝܨܐ، ܦܠܛ ܩܘܪܒܐܝܬ 337.5 ܟܝܠܘܡܬܪ̈ܐ ܝܠܗ ܪܚܩܘܬܐ ܩܪܩܦܬܐ ܕܐܘܪܣܬ ܡܢ ܐܘܦܩܐ ܕܐܪܥܐ. ܦܡܘܦܠܚ ܠܢ ܐܟܐ ܩܢܘܢܐ ܕܦܝܬܓܘܪܣ. ܕܐܬܚ ܠموضوع ܕܬܪܝ. ܐܡܝܪܢ ܟܠ ܡܓܝܫܢܐ، ܓܘ موضوع ܚܕ، ܟܠ ܡܓܝܫܢܐ ܝܗܘܐ ܥܡܘܕܝܐ ܥܠ ܦܠܓܐ ܕܩܛܪܐ، ܓܒ ܚܕ ܢܘܩܙܬܐ، ܨܘܦܐ ܕܚܘܕܪܐ، ܦܝܫܐ ܩܪܝܬܐ ܢܘܩܙܬܐ ܕܓܝܫܬܐ. ܟܠ ܬܪܝܨܐ ܗܘܐ ܥܡܘܕܝܐ ܥܠ ܦܠܓܐ ܕܩܛܪܐ، ܓܒ ܚܕ ܢܘܩܙܬܐ ܡܢ ܨܘܦܐ ܕܚܘܕܪܐ، ܦܐܫ ܩܪܝܐ ܡܓܝܫܢܐ. ܕܐܬܚ موضوع ܕܬܪܝ، ܐܝܬܠܢ ܡܦܠܚܬܐ ܕܡܚܘܝܢܘܬܐ ܕܬܪܝ ܡܓܝܫܢ̈ܐ، ܬܪܝ. ܦܪܬ 225. ܐܝܬܠܢ ܛܘܦܣܐ، ܗܘܠܗ ܒܐܡܪܐ ܒܝܬ ܓܡܠ ܘܒܝܬ ܕܠܬ ܝܠܗ ܬܪܝ ܡܓܝܫܢ̈ܐ الخضرة. ܡܚܘܝ ܒܝܬ ܡܝܡ ܒܝܬ ܝܠܗ ܣܪܢܐ، ܠܐ ܓܡܠ ܕܠܬ. ܐܝܬܠܢܝ ܐܟܐ خضرة، ܢܘܩܙܬܐ ܕܩܢܛܪܘܢ ܡܝܡ. ܐܝܬܠܢ ܬܪܝ ܡܓܝܫܢ̈ܐ الخضرة. ܐܝܐ ܕܠܬ، ܐܝܐ ܓܡܠ. ܐܟܐ ܐܝܬܠܢܝ ܡܓܝܫܢܐ ܕخضرة. طبعا رسم ܩܘܪܒܐܝܬ ܪܣܡܬܐ ܝܠܗ. ܕܐܬܚ ܩܡ ܟܠ ܡܢܕܝ، ܡܘܕܝ ܝܠܗ ܡܓܝܫܢ̈ܐ ܡܫܘܬܦ̈ܐ؟ ܩܡ ܛܘܦܣܐ ܬܪܝ ܐܝܬܠܢ ܡܝܕܥܬܐ، ܐܡܪܐ ܡܓܝܫܢ̈ܐ ܡܫܘܬܦ̈ܐ ܠܬܪܝ ܚܘܕܪ̈ܐ، ܝܠܗ ܬܪܝܨܐ ܡܓܝܫܢ̈ܐ ܠܟܠ ܡܢ ܬܪܝ ܚܘܕܪ̈ܐ. ܦܐ ܐܢ ܗܘܐ ܠܢܝ ܬܪܝ ܚܘܕܪ̈ܐ ܐܟܐ، ܟܠ ܚܘܕܪܐ ܐܝܬܠܗ ܩܢܛܪܘܢ. ܐܢܐ ܬܪܝܨܐ، مثلا ܐܢ ܪܣܡ ܠܝ ܬܪܝܨܐ ܡܓܝܫܢ̈ܐ ܠܬܪܝ ܚܘܕܪ̈ܐ، مثلا ܐܘܐ ܬܪܝܨܐ ܓܝܫܐ ܝܠܗ ܠܐܝܐ ܚܘܕܪܐ ܘܠܐܝܐ ܚܘܕܪܐ، ܓܒ ܚܕ ܢܘܩܙܬܐ ܠܐܟܐ ܘܓܒ ܚܕ ܢܘܩܙܬܐ ܠܐܟܐ، ܐܘܐ ܚܕ ܡܓܝܫܢܐ. ܗܪ ܗܕܟ ܐܝܬܠܢܝ ܡܓܝܫܢܐ ܐܚܪܢܐ ܓܝܫ ܠܬܪܘܝ ܚܘܕܪ̈ܐ، ܐܘܐ ܡܓܝܫܢܐ ܬܪܝܢܐ ܓܝܫ ܠܗ ܓܘ ܚܕ ܢܘܩܙܬܐ ܘܓܘ ܚܕ ܢܘܩܙܬܐ. ܐܢܐ ܬܪܝ ܡܓܝܫܢ̈ܐ ܝܠܗ ܡܓܝܫܢ̈ܐ ܓܘܝܐ. ܝܠܗ ܬܪܝ ܡܓܝܫܢ̈ܐ ܩܪܝ ܠܗ ܓܘܝܐ. ܗܪ ܗܕܟ ܐܝܬܠܢܝ ܚܕ ܐܝܟܢܝܘܬܐ ܐܝܬܠܗ ܬܪܝ ܡܓܪܫܢ̈ܐ، ܬܪܝ ܚܘܕܪ̈ܐ. ܒܪܝܐ ܕܓܝܫܝ ܠܗ مثلا ܚܕ ܗܘܝܐ ܒܘܫ ܙܥܘܪܬܐ ܡܢ ܐܚܪܬܐ. ܐܢܐ ܬܪܝ ܚܘܕܪ̈ܐ، ܘܐܝܬܠܢܝ ܐܢܐ ܬܪܝ ܡܓܝܫܢ̈ܐ، ܓܝܫܐ ܝܠܗ ܚܘܕܪܐ ܩܕܡܝܬܐ ܘܚܘܕܪܐ ܕܬܪܝ، ܗܪ ܗܕܟ ܡܓܝܫܢܐ ܬܪܝܢܐ ܓܝܫܐ ܝܠܗ ܠܬܪܘܝ ܚܘܕܪ̈ܐ، ܐܢܐ ܩܪܝ ܠܗ ܬܪܝ ܡܓܝܫܢ̈ܐ ܒܪܝܐ. ܝܥܢܝ ܒܪܝܐ ܝܠܗ ܓܝܫܐ ܝܠܗ، ܠܐ ܝܠܗ ܩܛܥܐ ܐܚܕܕܐ ܡܓܘܝܐ. ܐܢ ܩܛܥܝ ܐܚܕܕܐ ܡܓܝܫܢ̈ܐ ܘܓܝܫܝ ܬܪܬܢܝ ܚܘܕܪ̈ܐ، ܩܪܝ ܠܗ ܡܓܝܫܢ̈ܐ ܓܘܝܐ. ܐܢ ܓܝܫܝ ܒܚܘܕܪܐ ܬܪܝ ܡܓܝܫܢ̈ܐ ܘܠܐ ܗܘܝ ܡܬܩܛܥܢ̈ܐ، ܩܪܝ ܠܗ ܡܓܝܫܢ̈ܐ ܒܪܝܐ، ܡܐܟ ܕܝܠܗ ܡܘܚܙܠܢ ܓܘ ܟܬܒܐ. ܐܝܬܠܢܝ ܡܚܘܝܢܝܬܐ ܕܬܪܝ ܡܓܝܫܢ̈ܐ ܡܘ ܝܐܡܪܐ؟ ܐܡܪܐ ܐܢ ܡܫܘܬܦ ܠܗܝ ܬܪܝ ܩܛܥ̈ܐ ܬܪܝܨܐ ܓܘ ܚܕ ܢܘܩܙܬܐ ܒܪܝܐ ܕܚܘܕܪܐ، ܘܝܗܘܐ ܡܓܝܫܢ̈ܐ ܠܚܘܕܪܐ ܒܬ ܗܘܝ ܥܡܝܨܐ. ܝܥܢܝ ܐܢ ܐܝܬܠܝ ܚܘܕܪܐ ܘܐܝܬܠܝ ܬܪܝ ܬܪܝܨܐ، ܡܫܘܬܦܐ ܝܠܗ ܒܚܕ ܢܘܩܙܬܐ ܒܪܝܐ ܕܚܘܕܪܐ، ܗܐ، ܐܗܐ، ܡܫܘܬܦܐ ܝܠܗ مثلا ܓܘ ܕܐܝܐ ܢܘܩܙܬܐ ܐܠܦ، ܘܐܝܐ ܢܘܩܙܬܐ ܕܓܝܫܬܐ ܝܠܗ ܒܚܘܕܪܐ ܒܝܬ ܓܡܠ، ܝܥܢܝ ܬܪܝܨܐ ܐܠܦ ܒܝܬ ܓܝܫܐ ܝܠܗ ܚܘܕܪܐ ܓܘ ܒܝܬ، ܘܬܪܝܨܐ ܐܠܦ ܓܡܠ ܓܝܫܐ ܝܠܗ ܚܘܕܪܐ ܓܘ ܓܡܠ. ܐܢܐ ܬܪܝ ܬܪܝܨܐ ܡܫܘܬܦܐ ܝܠܗ ܒܚܕ ܢܘܩܙܬܐ ܒܪܝܐ ܕܚܘܕܪܐ، ܘܓܘ نفس ܥܕܢܐ ܡܓܝܫܢ̈ܐ ܝܠܗ ܠܚܘܕܪܐ، ܡܘ ܒܗܘܝ ܬܪܬܢܝ ܥܡܝܨܐ. ܝܥܢܝ ܝܘܪܟܐ ܕܐܠܦ ܒܝܬ ܫܘܐ ܝܠܗ ܐܠܦ ܓܡܠ. ܝܘܪܟܐ ܕܐܠܦ ܒܝܬ ܫܘܐ ܝܠܗ ܝܘܪܟܐ ܕܐܠܦ ܓܡܠ. ܐܝܐ ܐܢ ܗܘܝ ܬܪܝ ܬܪܝܨܐ ܡܫܘܬܦܐ ܒܚܕ ܢܘܩܙܬܐ ܒܪܝܐ ܕܚܘܕܪܐ، ܘܬܗܘܝ ܡܓܝܫܢ̈ܐ ܠܚܘܕܪܐ ܓܒ ܚܕ ܢܘܩܙܬܐ ܡܢ ܚܘܕܪܐ، ܐܢܐ ܬܪܝ ܡܘ ܦܝܫܝ؟ ܦܝܫܝ ܬܪܝ ܡܓܝܫܢ̈ܐ ܥܡܝܨܐ. ܦܝܫܝ ܬܪܝ ܡܓܝܫܢ̈ܐ ܥܡܝܨܐ. ܕܐܬܚ ܫܩܠܚ ܐܘܐ ܛܘܦܣܐ. ܗܘ ܐܡܪܐ ܠܝ ܒܝܬ ܓܡܠ، ܐܟܐ ܐܝܬܠܝ ܢܘܩܙܬܐ ܒܝܬ. ܒܝܬ ܓܡܠ ܘܒܝܬ ܕܠܬ، ܗܘ ܐܡܪܐ ܠܘܟ ܝܠܗ ܬܪܝ ܡܓܝܫܢ̈ܐ ܠܚܘܕܪܐ. ܒܝܬ ܓܡܠ ܓܝܫܐ ܝܠܗ ܚܘܕܪܐ ܓܒܐ ܕܓܡܠ، ܒܝܬ ܕܠܬ ܓܝܫܐ ܝܠܗ ܚܘܕܪܐ ܓܒܐ ܕܕܠܬ. ܗܘ ܐܡܪܐ ܡܚܘܝ ܡܝܡ ܒܝܬ ܝܠܗ ܣܪܢܐ ܕܠܐ ܓܡܠ ܕܠܬ. ܡܝܡ ܒܝܬ ܣܪܢܐ ܝܠܗ ܕܠܐ ܕܝܢܝ؟ ܕܠܐ ܓܡܠ ܕܠܬ. ܕܐܟܝ ܡܚܘܢܐ بأنه ܡܝܡ ܒܝܬ ܣܪܢܐ ܝܠܗ ܕܠܐ ܓܡܠ ܕܠܬ؟ طبعا ܝܕܥܚ ܟܠܢ ܣܪܢܐ ܝܥܒܪ ܓܘ ܦܠܓܐ ܕܬܪܝܨܐ. ܕܐܬܚ ܘܢܦܠܝ ܢܘܩܙܐ ܕܝܗ ܣܪܢܐ، ܢܦܠܝ ܥܠ ܚܕ ܬܪܝܨܐ. ܒܥܝܐ ܡܚܙܚ ܠܗ ܐܘܐ ܡܝܡ ܒܝܬ ܝܠܗ ܣܪܢܐ ܕܠܐ ܓܡܠ ܕܠܬ. ܐܚܢܝ ܡܘ ܐܝܬܠܢܝ ܓܘ ܐܝܗܘܬܐ؟ ܐܡܝܪܢ ܡܝܡ ܓܡܠ ܫܘܐ ܝܠܗ ܡܝܡ ܕܠܬ، ܣܒܒ ܬܪܬܢܝ ܝܠܗ ܦܠܓܐ ܕܩܛܪܐ ܕܚܘܕܪܐ. ܘܟܠܗ ܦܠܓܐ ܕܩܛܪܐ ܕܚܘܕܪܐ ܡܘ ܗܘܝ؟ ܫܘܝܐ. إذن ܡܝܡ ܓܡܠ ܫܘܐ ܝܠܗ ܡܝܡ ܕܠܬ، ܣܒܒ ܦܠܓܐ ܕܩܛܪܐ ܕܚܘܕܪܐ ܝܠܗ. ܦܠܓܐ ܕܩܛܪܐ ܕܚܘܕܪܐ. إذن ܒܗܘܝܐ ܢܘܩܙܬܐ ܡܝܡ، ܡܝܡ ܢܦܠܐ ܥܠ ܣܪܢܐ ܕܓܡܠ، ܕܠܬ. ܢܦܠܐ ܥܠ ܣܪܢܐ، ܓܡܠ، ܕܠܬ. طبعا ܐܝܢܝ ܝܠܗ ܣܪܢܐ؟ ܡܝܡ ܒܝܬ. ܣܪܢܐ ܕܠܐ ܕܝܢܝ ܝܠܗ؟ ܕܠܐ ܓܡܠ ܕܠܬ. ما دام ܡܝܡ ܓܡܠ ܫܘܐ ܝܠܗ ܡܝܡ ܕܠܬ، إذن ܐܝܐ ܡܝܡ ܢܦܠܐ ܥܠ ܕܐܘܐ ܣܪܢܐ ܡܝܡ ܒܝܬ، ܣܪܢܐ ܝܠܗ ܕܠܐ ܓܡܠ ܕܠܬ. ܗܪ ܗܕܟ، ܒܝܬ ܓܡܠ، ܒܝܬ ܓܡܠ، ܐܘܐ ܡܓܝܫܢܐ ܒܝܬ ܓܡܠ، ܫܘܐ ܝܠܗ ܡܓܝܫܢܐ ܒܝܬ ܕܠܬ، ܣܒܒ ܗܕܝܐ ܫܩܝܠܐ ܠܢ ܡܚܘܝܢܝܬܐ ܕܬܪܝ ܡܓܝܫܢ̈ܐ. ܡܚܘܝܢܘܬܐ ܕܬܪܝ ܡܓܝܫܢ̈ܐ. ܡܘܕܝ ܐܡܪܐ؟ ܬܪܝ ܬܪ̈ܝܨܐ ܡܫܘܬܦܐ ܝܠܗ ܒܚܕ ܢܘܩܙܬܐ ܒܪܝܐ ܕܚܘܕܪܐ، ܝܠܗ ܡܓܝܫܢ̈ܐ ܠܚܘܕܪܐ، ܡܘ ܒܗܘܝ؟ 100 ܓܘ 100 ܒܗܘܝ ܥܡܝܨܐ. ܝܥܢܝ ܝܪܚܐ ܕܒܝܬ ܓܡܠ ܐܢ ܗܘܐ 10، ܝܪܚܐ ܕܒܝܬ ܕܠܬ ܟܡܐ ܒܗܘܐ؟ 10. إذن ما دام ܒܝܬ ܓܡܠ ܫܘܐ ܝܠܗ ܒܝܬ ܕܠܬ، إذن ܢܘܩܙܬܐ ܕܒܝܬ ܢܦܠܐ ܥܠ ܡܘܕܝ؟ ܒܝܬ ܢܦܠܐ ܥܠ ܣܪܢܐ، ܣܪܢܐ، ܐܝܢܝ ܣܪܢܐ؟ ܡܝܡ ܒܝܬ، ܒܝܬ ܢܦܠܐ ܐܠܗ ܕܝܗ، ܘܐܘܐ ܝܠܗ ܣܪܢܐ ܕܠܐ ܕܝܢܝ، ܕܠܐ ܬܪܝܨܐ ܓܡܠ ܕܠܬ. إذن ܒܗܘܝܐ ܢܘܩܙܬܐ ܡܝܡ، ܢܘܩܙܬܐ ܒܝܬ، ܢܦܠܝ ܥܠ ܣܪܢܐ ܕܓܡܠ ܕܠܬ. ܢܦܠܝ ܥܠ ܣܪܢܐ ܓܡܠ ܕܠܬ. ܐܝܬܠܘܟܘܢ ܐܚܪ ܪܙܐ ܓܘ ܟܬܒܐ ܣܘܪܬ، ܣܪܢܐ ܓܡܠ ܕܠܬ ܥܒܪ ܓܘ ܡܝܡ ܘܒܝܬ، ܚܕ ܒܝܬ ܙܘܕܢܬܐ ܝܠܗ، ܡܕܢ ܡܝܡ ܒܝܬ ܝܠܗ ܣܪܢܐ ܕܠܐ ܓܡܠ ܕܠܬ ܘܐܘܐ ܝܠܗ ܛܠܝܒܐ. ܕܐܬܚ ܫܩܠܚ ܕܘܪܫܐ ܠܐܝܐ ܡܚܘܝܢܝܬܐ. ܕܘܪܫܐ ܕܐܫܬܐ ܚܕ ܦܪܥ 226. ܫܘܐܠܐ ܕܬܪܝ ܐܝܬܠܘܟܘܢ ܟܬܝܒܐ ܒܝܬ ܟܦ، ܠܐ ܝܠܗ ܒܝܬ، ܓܘ ܟܬܒܐ ܣܘܪܬ ܓܠܛܐ ܝܠܗ، ܟܬܘܒܐ ܓܡܠ ܟܦ ܘܓܡܠ ܠܡܕ، ܝܠܗ ܬܪܝ ܡܓܝܫܢ̈ܐ ܠܚܘܕܪܐ، ܐܫܟܚ ܝܘܪܟܐ ܕܓܡܠ ܠܡܕ. ܪܣܡܚ ܚܘܕܪܐ ܘܪܣܡܚ ܬܪܝ ܡܓܝܫܢ̈ܐ ܐܝܬܠܢܝ، ܦܝܩܐ ܝܠܗ ܒܪܝܐ ܕܚܘܕܪܐ، ܓܒ ܢܘܩܙܬܐ ܕܓܡܠ، ܘܦܓܝܫܐ ܝܠܗ ܡܓܝܫܢܐ ܠܚܘܕܪܐ ܓܒܐ ܕܟܦ ܘܓܒܐ ܕܠܡܕ. ܝܘܪܟܐ ܕܐܘܐ ܡܓܝܫܢܐ ܐܪܒܥܐ ܣܡܟܬ ܒܨܪ ܚܕ، ܝܘܪܟܐ ܕܐܘܐ ܐܚܪܢܐ ܬܪܝ ܣܡܟܬ ܝܬܪ ܬܫܥܐ. ܒܥܝܐ ܡܢܢܝ ܝܘܪܟܐ ܕܓܡܠ ܠܡܕ، ܝܥܢܝ ܝܘܪܟܐ ܕܐܘܐ ܡܓܝܫܢܐ ܟܡܐ ܝܠܗ. طبعا ܐܟܐ ܐܝܬܠܢܝ ܢܘܩܙܬܐ ܕܩܢܛܪܘܢ ܕܚܘܕܪܐ ܡܝܡ. ܐܚܢܝ ܡܘ ܐܡܪܢ ܗܕܝܐ ܡܚܘܝܢܝܬܐ ܕܬܪܝ ܡܓܝܫܢ̈ܐ؟ ܬܪܝ ܬܪ̈ܝܨܐ ܡܫܘܬܦܐ ܝܠܗ ܒܚܕ ܢܘܩܙܬܐ ܒܪܝܐ ܕܚܘܕܪܐ ܘܓܝܫܝ ܠܚܘܕܪܐ، ܡܘ ܒܗܘܝ ܬܪܬܢܝܗܝ؟ ܥܡܝܨܐ. إذن ܡܘ ܡܨܚ ܐܡܪܚ؟ ܡܨܚ ܐܡܪܚ ܓܡܠ ܟܦ، ܐܘܐ ܡܓܝܫܢܐ، ܫܘܐ ܝܠܗ ܡܓܝܫܢܐ ܓܡܠ ܠܡܕ، ܒܣܒܒ ܡܚܘܝܢܝܬܐ ܕܬܪܝ ܡܓܝܫܢ̈ܐ. ܓܡܠ ܟܦ ܟܡܐ ܝܠܗ ܝܘܪܟܐ ܕܝܗ؟ ܐܪܒܥܐ ܣܡܟܬ ܒܨܪ ܚܕ، ܫܘܐ. ܓܡܠ ܠܡܕ ܟܡܐ ܝܠܗ ܝܘܪܟܐ ܕܝܗ؟ ܬܪܝ ܣܡܟܬ ܝܬܪ ܬܫܥܐ. ܬܠܬ ܝܕܥܢ ܝܘܪܟܐ ܕܓܡܠ ܠܡܕ، لازم ܝܕܥܢ ܫܘܝܘܬܐ ܕܣܡܟܬ. ܩܕ ܡܦܠܛܢ ܫܘܝܘܬܐ ܕܣܡܟܬ، ܡܐܝܟܐ ܡܦܠܛܢ ܠܗ؟ ܡܢ ܕܐܝܐ ܬܘܩܠܬܐ. إذن ܡܫܟܚ ܫܘܝܘܬܐ ܕܣܡܟܬ ܠܐܟܐ. ܬܕ ܡܨܝܢ ܝܕܥܢ ܓܡܠ ܠܡܕ ܟܡܐ ܝܠܗ ܝܘܪܟܐ ܕܝܗ. ܬܘܩܠܬܐ ܝܠܗ، ܐܝܬܠܢܝ ܨܘܒܐ ܣܡܠܐ ܐܝܒܗ ܣܡܟܬ، ܨܘܒܐ ܝܡܝܢܐ ܐܝܒܗ ܣܚܐ ܐܝܒܗ ܣܡܟܬ. ܦܪܩܚ ܡܢ ܣܚܐ ܕܐܝܒܗ ܣܡܟܬ ܓܘ ܨܘܒܐ ܕܣܡܠܐ، ܝܥܢܝ ܦܪܩܚ ܡܘ ܣܚܐ ܟܠܗ ܬܪܝ ܣܡܟܬ، ܝܬܪ ܝܠܗ ܡܦܠܚܚ ܒܨܪ ܬܪܝ ܣܡܟܬ، ܡܒܨܪܢܝ ܡܢ ܨܘܒܐ ܣܡܠܐ ܐܦ ܡܢ ܝܡܝܢܐ. ܒܣ ܡܢ ܕܐܢܝ ܣܚܐ ܡܒܨܪܢ ܡܘ ܕܐܝܒܗ ܣܡܟܬ. ܐܪܒܥܐ ܣܡܟܬ ܒܨܪ ܬܪܝ ܣܡܟܬ، ܬܪܝ ܣܡܟܬ ܒܨܪ ܚܕ ܫܘܐ، ܬܪܝ ܣܡܟܬ ܒܨܪ ܬܪܝ ܣܡܟܬ ܣܝܦܪ ܫܘܐ ܝܠܗ ܚܕ. ܩܕ ܣܡܟܬ ܦܝܫܐ ܒܚܘܕܐ، ܣܚܐ ܕܐܝܒܗ ܣܡܟܬ ܦܐܫ ܒܚܘܕܐ، ܦܪܩܢ ܡܢ ܚܕ، ܝܬܪ ܚܕ ܬܪܘܝ ܨܘܒܐ ܕܬܘܩܠܬܐ ܩܡ ܫܘܐ ܒܬܪ ܫܘܐ، ܦܦܝܫܐ ܬܪܝ ܣܡܟܬ ܫܘܐ 10، ܦܠܓ ܥܠ ܬܪܝ ܬܪܘܝ ܨܘܒ̈ܐ، ܦܝܫܐ ܣܡܟܬ ܫܘܐ ܚܡܫܐ. ܐܝܐ ܦܘܠܛ ܠܝ ܫܘܝܘܬܐ ܕܣܡܟܬ، ܝܥܢܝ 10 ܦܠܓ ܬܪܝ ܚܡܫܐ. ܐܢܐ ܠܐ ܒܥܝܢ ܫܘܝܘܬܐ ܕܣܡܟܬ، ܡܘ ܒܥܝܢ ܡܢܝ؟ ܝܘܪܟܐ ܕܓܡܠ ܠܡܕ. ܝܘܪܟܐ ܕܓܡܠ ܠܡܕ ܟܡܐ ܝܠܗ؟ ܬܪܝ ܣܡܟܬ ܝܬܪ ܬܫܥܐ. ܡܚܠܦ ܫܘܝܘܬܐ ܕܣܡܟܬ ܓܘ ܕܐܝܐ، ܟܡܐ ܦܘܠܛܐ ܠܢܝ ܣܡܟܬ؟ ܚܡܫܐ. ܦܦܝܫܐ ܓܡܠ ܠܡܕ ܝܘܪܟܐ ܕܝܗ ܬܪܝ ܒܝܬ ܚܡܫܐ، ܡܨܝܬܘܢ ܡܬܝܬܘܢ ܒܝܬ ܐܘ ܩܫܬܐ، ܝܬܪ ܬܫܥܐ، ܫܘܐ 10 ܝܬܪ ܬܫܥܐ ܘܫܘܐ 19. ܦ19 ܝܠܗ ܝܘܪܟܐ ܕܐܘܐ ܡܓܝܫܢܐ ܓܡܠ ܠܡܕ. ܐܢ ܛܠܒ ܡܢܘܟ ܓܡܠ ܟܦ، ܡܬܬ ܫܘܦ ܣܡܟܬ ܚܡܫܐ، ܚܡܫܐ ܒܝܬ ܐܪܒܥܐ 20، 20 ܒܨܪ ܚܕ ܦܠܛܐ، ܗܪ 19 ܘܕܘܣ ܐܢܐ ܬܪܝ ܡܓܝܫܢ̈ܐ ܕܐܢܐ ܚܘܕܪܐ ܡܘܕܝ ܗܘܐ؟ ܫܘܝ ܥܡܝܨܐ. ܒܣ ܠܐ ܛܠܝܒܐ ܡܢܢܝ، ܦܐ ܦܠܛܚ ܒܣ ܓܡܠ ܠܡܕ. ܗܪ ܗܕܟ ܐܝܬܠܢܝ ܕܘܪܫܐ ܕܚܡܫܐ، ܚܡܫܐ، ܢܘܢ ܒܝܬ ܘܢܘܢ ܓܡܠ، ܬܪܝ ܡܓܝܫܢ̈ܐ ܝܠܗ ܠܚܘܕܪܐ، ܐܫܟܚ ܝܘܪܟܐ ܢܘܢ ܒܝܬ. ܐܝܬܠܢܝ ܐܝܐ ܚܘܕܪܐ، ܘܐܝܬܠܢܝ ܡܝܡ ܩܢܛܪܘܢ ܕܝܗ، ܘܐܝܬܠܢ ܬܪܝ ܡܓܝܫܢ̈ܐ ܬܦܝܩܐ ܝܠܗ ܓܘ ܢܘܢ، ܐܝܐ ܒܝܬ ܢܘܩܙܬܐ ܕܓܝܫܬܐ ܝܠܗ ܘܓܡܠ ܢܘܩܙܬܐ ܕܓܝܫܬܐ ܕܡܓܝܫܢܐ ܥܡ ܚܘܕܪܐ. ܝܘܪܟܐ ܕܒܝܬ ܢܘܢ ܝܠܗ ܬܪܝ ܣܡܟܬ ܡܪܒܥܐ، ܝܘܪܟܐ ܕܓܡܠ ܢܘܢ ܝܠܗ ܬܡܢܝܐ ܣܡܟܬ. ܒܥܝܐ ܡܢܝ ܝܘܪܟܐ ܕܢܘܢ ܒܝܬ. ܢܘܢ ܒܝܬ ܟܡܐ ܝܠܗ ܝܘܪܟܐ ܕܝܗ؟ ܩܕ ܝܕܥܢ ܝܘܪܟܐ ܕܢܘܢ ܒܝܬ ܠܙܡ ܝܕܥܢ ܫܘܝܘܬܐ ܕܣܡܟܬ. ܩܕ ܡܚܠܦܢܗ ܓܘ ܬܪܝ ܣܡܟܬ ܐܣ ܬܪܝ ܘܦܠܛܢܗ. ܡܘ ܐܝܬܠܝ؟ ܐܝܬܠܝ ܚܘܕܪܐ ܬܪܝ ܡܓܝܫܢ̈ܐ. ܬܦܝܩܐ ܝܠܗ ܒܪܝܐ ܕܚܘܕܪܐ ܓܘ ܚܕ ܢܘܩܙܬܐ ܡܫܘܬܦܬܐ. ܐܝܕܢ ܡܦܩܢܝܢ. ܢܘܢ ܒܝܬ ܫܘܐ ܝܠܗ ܢܘܢ ܓܡܠ. ܢܘܢ ܒܝܬ ܫܘܐ ܝܠܗ ܢܘܢ ܓܡܠ، ܣܒܒ ܡܚܘܝܢܝܬܐ ܕܬܪܝ ܡܓܝܫܢ̈ܐ. ܡܘܕܝ ܐܡܪܐ؟ ܐܢ ܬܪܝ ܬܪ̈ܝܨܐ ܬܦܝܩܐ ܝܠܗ ܒܪܝܐ ܕܚܘܕܪܐ ܓܘ ܚܕ ܢܘܩܙܬܐ، ܡܓܝܫܢ̈ܐ ܝܠܗ ܠܚܘܕܪܐ ܡܘ ܒܗܘܝ؟ ܥܡܝܨܐ. ܦܒܐܬܝܢ ܢܘܢ ܒܝܬ ܟܡܐ ܝܠܗ؟ ܬܪܝ ܣܡܟܬ ܐܣ ܬܪܝ. ܫܘܐ ܢܘܢ ܓܡܠ ܝܠܗ ܬܡܢܝܐ ܣܡܟܬ. ܬܡܐ ܐܝܬܠܢܝ ܣܡܟܬ ܓܘ ܝܡܝܢܐ، ܣܡܟܬ ܓܘ ܣܡܠܐ، ܦܪܩܢ ܡܢ ܣܡܟܬ ܕܝܠܗ ܓܘ ܣܡܠܐ، ܡܒܨܪܢ ܬܡܢܝܐ ܣܡܟܬ ܡܢ ܣܡܠܐ ܐܦ ܡܢ ܝܡܝܢܐ. ܒܪܝܐ ܡܒܨܪܢ ܣܡܟܬ ܐܣ ܬܪܝ ܡܢ ܣܡܟܬ ܐܣ ܚܕ؟ ܠܐ، ܠܙܡ ܣܚܐ ܡܘ ܗܘܝ ܬܕ ܡܒܨܪܚ ܠܗܝ؟ ܕܡܝܝܐ. ܦܒܨܠܝܐ ܬܪܝ ܣܡܟܬ ܐܣ ܬܪܝ، ܒܨܪ ܬܡܢܝܐ ܣܡܟܬ، ܫܘܐ ܬܡܢܝܐ ܣܡܟܬ ܒܨܪ ܬܡܢܝܐ ܣܡܟܬ ܣܝܦܪ. ܐܟܐ ܐܝܬܠܢܝ ܣܡܟܬ ܐܣ ܬܪܝ ܣܡܟܬ. ܠܐ ܡܨܚ ܫܪܚ ܠܗ، ܦܝܫܠܗ ܬܘܩܠܬܐ ܡܢ ܕܪܓܐ ܬܪܝܢܐ. ܡܦܠܛܚ ܥܒܘܕܐ ܡܫܘܬܦܐ ܒܝܢ ܬܪܝ ܘܬܡܢܝܐ ܟܡܐ ܝܠܗ؟ ܬܪܝ ܝܠܗ. ܒܝܢ ܣܡܟܬ ܐܣ ܬܪܝ ܘܣܡܟܬ ܐܣ ܚܕ ܣܡܟܬ. ܟܐ ܦܬܚܚ ܩܫܬܐ، ܟܠ ܣܚܐ ܦܠܝܚ ܥܒܘܕܐ ܡܫܘܬܦܐ ܦܠܝܛܐ. ܬܪܝ ܦܠܚ ܬܪܝ ܚܕ، ܣܡܟܬ ܐܣ ܬܪܝ ܦܠܚ ܣܡܟܬ ܐܣ ܚܕ، ܦܠܛܐ ܣܡܟܬ. ܒܨܪ ܣܚܐ ܬܪܝܢܐ ܦܠܝܚ ܥܒܘܕܐ. ܬܡܢܝܐ ܦܠܚ ܬܪܝ ܐܪܒܥܐ، ܣܡܟܬ ܦܠܝܚ ܣܡܟܬ، ܦܠܛܐ ܚܕ، ܦܐ ܫܘܐ ܝܠܗ ܐܪܒܥܐ. ܘܬܘܩܠܬܐ ܟܠܗ ܫܘܐ ܝܠܗ ܣܝܦܪ. ܡܘ ܦܝܫܠܗ ܐܝܐ؟ ܦܝܫܠܗ ܥܘܦܦܐ ܣܝܦܪܝܐ، ܐܢ ܬܟܪܝܬܘܢ ܓܘ ܟܘܪܣ ܩܕܡܝܐ ܫܩܝܠܚ ܠܗ. ܝܢ ܬܪܝ ܣܡܟܬ ܫܘܐ ܝܠܗ ܣܝܦܪ، ܐܘ ܣܡܟܬ ܒܨܪ ܐܪܒܥܐ ܫܘܐ ܝܠܗ ܣܝܦܪ. ܦܪܩܚ ܡܢ ܬܪܝ، ܦܠܚ ܥܠ ܬܪܝ ܬܪܘܝ ܨܘܒ̈ܐ. ܦܦܝܫܐ ܠܝ ܣܡܟܬ ܫܘܐ ܣܝܦܪ، ܦܠܚ ܬܪܝ ܣܝܦܪ، ܣܡܟܬ ܦܝܫܐ ܫܒܝܩܬܐ. ܬܠܐ ܡܘ ܦܝܫܐ ܫܒܝܩܬܐ؟ ܝܥܢܝ ܠܐ ܡܚܠܦܚ ܠܗ ܓܘ ܫܘܝܘܬܐ ܕܢܘܢ ܒܝܬ ܡܦܠܛܚ ܝܘܪܟܐ، لأن ܡܘܬܒܠܝ ܫܘܦܐ ܕܣܡܟܬ ܣܝܦܪ، ܣܝܦܪ ܡܪܒܥܐ ܣܝܦܪ، ܣܝܦܪ ܒܬܪܝ ܦܠܛ ܣܝܦܪ. ܘܕܘܙ ܝܘܪܟܐ ܕܒܝܬ ܢܘܢ ܠܝܬ ܠܗ ܝܘܪܟܐ، ܣܝܦܪ ܝܠܗ، ܐܘ ܡܢܕܝ ܓܠܛܐ ܝܠܗ. ܦܦܝܫܐ ܫܒܝܩܬܐ. ܕܐܬܚ ܐܘ ܒܥܝܚ ܦܪܩܚ ܡܢ ܐܪܒܥܐ ܓܘ ܬܘܩܠܬܐ ܬܪܝܢܬܐ، ܝܬܪ ܐܪܒܥܐ ܬܪܘܝ ܨܘܒ̈ܐ، ܦܣܡܟܬ ܫܘܐ ܝܠܗ ܐܪܒܥܐ. ܦܘܠܛ ܠܝ ܫܘܝܘܬܐ ܕܣܡܟܬ، ܐܘ ܠܐ ܒܥܐ ܫܘܝܘܬܐ ܕܣܡܟܬ، ܒܥܐ ܝܘܪܟܐ ܕܢܘܢ ܒܝܬ. ܢܘܢ ܒܝܬ ܫܘܐ ܝܠܗ ܬܪܝ ܣܡܟܬ ܐܣ ܬܪܝ. ܢܘܢ ܒܝܬ ܝܘܪܟܐ ܕܝܗ ܬܪܝ ܒܝܬ، ܫܘܦܐ ܕܣܡܟܬ ܟܡܐ ܡܬܚ؟ ܐܪܒܥܐ، ܟܠܗ ܐܣ ܬܪܝ. ܐܝܕܢ ܢܘܢ ܒܝܬ ܫܘܐ ܬܪܝ ܒܝܬ، ܐܪܒܥܐ ܐܣ ܬܪܝ 16، ܢܘܢ ܒܝܬ ܫܘܐ ܬܪܝ ܓܗ̈ܐ 16، ܦܠܛܐ 32 ܝܠܗ ܝܘܪܟܐ ܕܢܘܢ ܒܝܬ. ܐܢ ܐܬܝܬܘܢ ܡܬܝܬܘܢ ܫܘܦܐ ܕܣܡܟܬ ܐܟܐ، ܐܪܒܥܐ، ܐܪܒܥܐ ܒܝܬ ܬܡܢܝܐ، ܕܘܙ ܦܠܛܐ 32، ܝܠܗ ܬܪܝ ܡܓܝܫܢ̈ܐ ܫܘܝ. ܐܬܚ ܗܕܝܐ موضوع ܕܐܫܬܐ ܬܪܝ، ܐܝܬܠܢ ܩܫܬܐ موضوع ܕܬܪܝ ܩܫܬܐ ܘܝܬܪܐ. ܐܫܬܐ ܬܪܝ ܩܫܬܐ ܘܝܬܪܐ. ܐܝܬܠܢܝ موضوع ܩܕܡܝܐ، ܠܚܡܘܬܐ ܡܚܪܝܬܐ. ܦܪܬ 228. ܫܩܝܠܚ ܐܚܢܝ ܩܕܡ ܥܕܢܐ ܚܘܕܪܐ. ܚܘܕܪܐ ܡܘ ܐܝܬܠܢܝ ܡܢ ܩܢܛܪܘܢ. ܩܢܛܪܘܢ ܝܢ ܪܡܙܝ ܠܗ ܡܝܡ ܝܢ ܩܘܦ. ܐܟܐ ܪܡܝܙ ܠܗ ܡܝܡ. ܫܩܠ ܗܘܐ ܠܢܝ ܗܪ ܗܕܟ ܙܘܝܬܐ ܩܢܛܪܘܢܝܬܐ. ܙܘܝܬܐ ܩܢܛܪܘܢܝܬܐ، مثلا ܐܝܐ ܝܠܗ ܙܘܝܬܐ ܩܢܛܪܘܢܝܬܐ. ܪܫܐ ܕܝܗ ܐܝܟܐ ܢܦܠ؟ ܓܘ ܩܢܛܪܘܢ ܕܚܘܕܪܐ. ܐܝܐ ܢܘܩܙܬܐ ܝܠܗ ܒܝܬ، ܐܝܐ ܢܘܩܙܬܐ مثلا ܝܠܗ ܓܡܠ. ܦܙܘܝܬܐ ܒܝܬ ܡܝܡ ܓܡܠ ܝܠܗ ܙܘܝܬܐ ܩܢܛܪܘܢܝܬܐ. ܐܝܬܠܢ ܡܫܘܚܬܐ ܕܩܫܬܐ. ܡܘܕܝ ܝܠܗ ܡܫܘܚܬܐ ܕܩܫܬܐ؟ ܡܫܘܚܬܐ ܕܩܫܬܐ ܝܠܗ ܡܫܘܚܬܐ ܕܙܘܝܬܐ ܩܢܛܪܘܢܝܬܐ ܒܪܩܘܒܠܝܬܐ ܐܠܗ. ܝܥܢܝ ܐܠܥܕ ܕܐܝܐ ܙܘܝܬܐ ܩܢܛܪܘܢܝܬܐ، ܐܝܢܝ ܝܠܗ؟ ܡܝܡ ܒܝܬ ܘܡܝܡ ܓܡܠ. ܐܝܢܝ ܝܠܗ ܩܫܬܐ ܕܝܠܗ ܒܝܢ ܒܝܬ ܘܓܡܠ؟ ܐܝܐ ܩܫܬܐ، ܗܐ، ܐܗܐ. ܦܐ ܐܝܐ ܩܪܝ ܠܗ ܩܫܬܐ ܕܐܝܢܝ؟ ܩܫܬܐ ܕܙܘܝܬܐ ܩܢܛܪܘܢܝܬܐ، ܝܗܘܝܐ ܒܪܩܘܒܠ ܕܙܘܝܬܐ ܩܢܛܪܘܢܝܬܐ. ܐܝܐ ܝܠܗ ܩܫܬܐ. ܡܫܘܚܬܐ ܕܐܝܐ ܩܫܬܐ، ܡܫܘܚܬܐ ܕܩܫܬܐ، ܫܘܐ ܝܠܗ ܡܫܘܚܬܐ ܕܙܘܝܬܐ ܩܢܛܪܘܢܝܬܐ. ܫܘܐ ܝܠܗ ܡܫܘܚܬܐ ܕܙܘܝܬܐ ܩܢܛܪܘܢܝܬܐ. ܐܝܕܢ ܙܘܝܬܐ ܩܢܛܪܘܢܝܬܐ، ܪܫܐ ܕܝܗ ܐܝܟܐ ܢܦܠ؟ ܓܘ ܩܢܛܪܘܢ ܕܚܘܕܪܐ. ܐܠܥܕ ܕܝܗ ܟܐ ܚܒܫܝ ܚܕ ܩܫܬܐ ܡܢ ܚܘܕܪܐ، ܡܢ ܚܕܝܪܐ ܕܚܘܕܪܐ. ܐܝܐ ܩܫܬܐ ܡܫܘܚܬܐ ܕܝܗ ܝܠܗ ܫܘܐ ܡܫܘܚܬܐ ܕܙܘܝܬܐ ܩܢܛܪܘܢܝܬܐ. ܝܥܢܝ ܐܢ ܡܫܘܚܬܐ ܕܐܝܐ ܙܘܝܬܐ ܩܢܛܪܘܢܝܬܐ فرضاً ܗܘܝܐ ܗܘܐ 72، ܝܘܪܟܐ ܕܐܝܐ ܩܫܬܐ ܟܡܐ ܒܗܘܐ ܗܘܐ؟ 72. ܗܪ ܗܕܟ ܟܠܗ ܚܘܕܪܐ، ܚܘܕܪܐ ܕܝܢ ܟܠܗ، ܟܡܐ ܝܠܗ ܚܕܝܪܐ ܕܐܝܐ ܩܫܬܐ؟ 360 ܕܪܓܐ. لأن ܙܘܝܬܐ ܩܢܛܪܘܢܝܬܐ ܐܟܐ، ܟܡܐ ܝܠܗ ܟܠܗ ܙܘܝܬܐ ܩܢܛܪܘܢܝܬܐ ܚܕܪ ܢܘܩܙܬܐ ܕܩܢܛܪܘܢ؟ 360 ܕܪܓܐ. ܦܐ ܐܦ ܩܫܬܐ ܕܝܗ ܟܡܐ ܒܗܘܝܐ؟ 360 ܕܪܓܐ. ܐܢ ܫܩܠ ܠܢ ܓܘ ܚܘܕܪܐ ܙܘܝܬܐ ܩܢܛܪܘܢܝܬܐ ܐܝܐ ܝܠܗ، مثلاً ܐܝܐ ܐܠܦ ܒܝܬ، ܐܝܐ ܡܝܡ، ܐܠܦ ܡܝܡ ܒܝܬ. ܐܝܐ ܝܠܗ ܙܘܝܬܐ ܩܢܛܪܘܢܝܬܐ. ܐܝܢܝ ܝܠܗ ܩܫܬܐ ܕܝܗ؟ ܐܝܐ ܝܠܗ ܩܫܬܐ ܕܝܗ. ܡܫܘܚܬܐ ܕܐܝܐ ܙܘܝܬܐ ܩܢܛܪܘܢܝܬܐ ܟܡܐ ܝܠܗ؟ 180 ܕܪܓܐ. ܦܐ ܐܝܐ ܩܫܬܐ ܟܡܐ ܒܬ ܗܘܝܐ؟ 180 ܕܪܓܐ. ܐܝܕܢ ܟܠ ܙܘܝܬܐ ܩܢܛܪܘܢܝܬܐ ܩܫܬܐ ܕܝܗ ܫܘܐ ܝܠܗ ܡܫܘܚܬܐ ܕܙܘܝܬܐ ܩܢܛܪܘܢܝܬܐ. ܘܕܪܣܐ ܕܐܬܐ ܒܫܩܠܚ ܛܘܦܣ̈ܐ ܕܐܢܐ ܩܫܬܐ ܘܝܬܪܐ.